ଓମ୍। ଆପଣମାନଙ୍କୁ ସ୍ୱାଗତ ଡେଲି ୟୋଗା ବ୍ଲଗ୍। ମୁକେଶ। ଷ୍ଟାର୍ଟିଂ କର୍ମା ଓମ୍ର ଉଚ୍ଚାରଣର। ଆଜି କର୍ମା ଚାଲୁନ୍ ଷ୍ଟ୍ରେଚିଂ ଏକ୍ସରସାଇଜ୍। ଷ୍ଟ୍ରେଚିଂ ଏକ୍ସରସାଇଜ୍ ଯେନ୍ଟା କି ଶୀତ୍କେ ଦୂର୍ କରବା। ଥଣ୍ଡା ମାସ୍, ପହଲା ଟିକେ ବଡିକେ ୱାର୍ମ ଅପ୍ କରିଦଉଁ। ଆପଣମାନେ ଚାହେଁବେ ବେଲେ ଇଟା 20ରୁ 30 ଥର ବି କରୁନ୍, 50 ଥର ବି କରୁନ୍, ଯେତ୍କି ଆପଣଙ୍କର କାପାସିଟି ହେବା ସେତ୍କି କରୁନ୍। ବାକି ୟୋଗା ଡେଲି କରୁନ୍। ଆଜି ସବୁ କର୍ମା ଆଜ୍ଞା ଷ୍ଟାଣ୍ଡିଂର, ଠିଆ ଠିଆ ଯେତେ ବି ହେବା ଯୋଗାସନ, ୟୋଗ କ୍ରିୟା ସବୁ କର୍ମା। ଯେତେ ପାରବେ ପଛକେ ଯାଉନ୍, ସାଁସ୍ ଭରି କରି ପଛକେ ଯିବେ। ଆପଣ ଚାହିଁଲେ ଦୌଡ଼ି ପାରବେ, ସକାଳ ସକାଳ ଉଠିକି ଟିକେ ଦୌଡ଼, ମର୍ଣ୍ଣିଂ ୱାକ୍ କରନ୍। ତ ଘରେ ଷ୍ଟ୍ରେଚିଂ ଏକ୍ସରସାଇଜ୍ କରନ୍। ଆଣ୍ଠୁ ମଜବୁତ କର୍ମା ଏବେ। ଆଣ୍ଠୁ ମଜବୁତି ଲାଗି ନିକେ ବେଣ୍ଡ କରବାଟେ। ଗୋଲ ଗୋଲ ଘୁମାନ୍ ଆଣ୍ଠୁକେ, ଆଣ୍ଠୁର ଫ୍ଲେକ୍ସିବିଲିଟି ଆସ୍ବା, ଦରଦ ବି ଦୂର ହେଇଯିବା। ଆପଣଙ୍କର ବଡି ୱେଟ୍ ଲସ୍ କାଜେ ଏକ ନମ୍ବର କ୍ରିୟା। 50ରୁ 100 ଯଦି କରିପାରିଲେ, ଯେତେ ବି ମୋଟା ଥନ୍ ପତଲା ହେଇଯିବେ। ଏନେ ଆମର ସବୁ ହୋଲ୍ ବଡିର ବ୍ୟାୟାମ ହେଇଯାଏସି। ଇଟା ବି କରୁନ୍, 50ରୁ 100 ଥର କରବାକେ ଚେଷ୍ଟା କରୁନ୍। ଏବେ କର୍ମା ମଣ୍ଡୁକାସନ। ଆପଣଙ୍କର ଡାଇବେଟିସ୍, ସୁଗର ଲେଭେଲ୍ କଣ୍ଟ୍ରୋଲରେ ରହବା। ମଣ୍ଡୁକାସନ ଆପଣ 10ରୁ 15 ଥର କରୁନ୍। ଷ୍ଟାର୍ଟିଂରେ 10ରୁ 15 ଥର କରୁନ୍, ତାପରେ ଆପଣଙ୍କର ହିସାବରେ କ୍ଷମତା ହିସାବରେ ବଢ଼ାବେ। ଇ ସାଇଡ୍ ସାଇଡ୍ ରସି, ପେଟରେ ରସି, ଜଁ ସବୁ କମିଯିବା। ଯେତେ ଆପଣଙ୍କର କ୍ଷମତା ହିସାବରେ ପଛକେ ଯିବାକେ ଚେଷ୍ଟା କରନ୍। ଗୁଟେ ଗୁଟେ ଗୋଡ଼କେ ଛିଁବାକେ ଚେଷ୍ଟା କରୁନ୍, ଏନ୍ତା ନାକ୍କେ ଛାଉନ୍। ମିଶିକରି ଦୁଇଟା ଗୋଡ଼କେ ଛାଉନ୍। ପବନ ମୁକ୍ତାସନରେ ଟିକେ ଝୁଲି ଯାଉନ୍ ଟିକେ। ସେତୁ ବନ୍ଧାସନ ଟିକେ କରିଦେମା। ଆପଣଙ୍କର ଅଣ୍ଟା ଦରଦ ଦୂର ହେଇଯିବା। ଆଉ ମେରୁଦଣ୍ଡ ଲଚିଲା ହେବା, ଫ୍ଲେକ୍ସିବିଲିଟି ଆସବା। ଯେତେ ବି ଆସନ ଅଛେ ଆଜ୍ଞା, ସବୁର ଗୁଟେ ଗୁଟେ ଲାଭ ଅଛେ। ସେ ଲାଭ ଆପଣ ପାଇବେ। ହେଲେ ୟୋଗା, ପ୍ରାଣାୟାମ, ମେଡିଟେସନ୍ ଆପଣଙ୍କୁ ନିରନ୍ତର କରବା ପଡ଼ବା। ସର୍ବାଙ୍ଗାସନ। ଇଟା ଆଖିର୍ ଲାଗି ଏକ ନମ୍ବର, ଆଖିର ରୋଶନୀ ତେଜ୍ ହେବା। ତାପରେ କରିଦେମା ହଲାସନ। ନେକ୍ସଟ କର୍ମା ହଲାସନ। ହଲାସନ ପଛକେ ଯେତେ ଜୋର ସେ ଯିବା। ଅଣ୍ଟା ଦରଜ କାଜେ ଆପଣ ସବୁବେଲେ ମଝିରେ ମଝିରେ କରବେ। ଇଟା ଅଣ୍ଟା ଦରଜ ଗାୟବ କରିଦେବା। ଆମର୍ ମସଲ୍ସ ମାନେ ଷ୍ଟିଫ୍ ହେଇଯାଇଥିସି, ସେଟା ସବୁ ଫ୍ଲେକ୍ସିବିଲିଟି ଆସ୍ବା। ତାପରେ ଡିଷ୍ଟାନ୍ସରେ ରଖୁନ୍ ଗୋଡ଼କେ, ଆର୍ ଗୁଟେ ପୋଜ୍। ଶବାସନରେ ଟିକେ ରେଷ୍ଟ ନେଇଯିମା। ଇଟା ଆପଣଙ୍କର ଡଙ୍ଗା ଭଲିଆ ହେବା ଆକୃତି, ଆମର୍ ବଡିର ଆକୃତି ଡଙ୍ଗା ଭଲିଆ ହେବା। ନୌକାସନ, ଇଟା ଖାସ୍ କରି ୱେଟ୍ ଲସ୍, ପେଟ୍ର ଯେତେ ବି ଚର୍ବି ଅଛେ ସବୁ ଦୂର୍ କରିଦେବା। ଇଟା ବି 10ରୁ 15 ଥର କରୁନ୍, ଧୀରେ ଧୀରେ ବଢ଼ାବେ। ମତ୍ସ୍ୟାସନ ଟିକେ କରିଦେମା। ସବୁ ଆସନ ଟିକେ ଟିକେ କରବା ପଡ଼ବା। ମତ୍ସ୍ୟାସନ ଦ୍ୱାରା ଆମର୍ ଅଣ୍ଟା, ଆଣ୍ଠୁ, ଗର୍ଦନ, କନ୍ଧା ସବୁର ବ୍ୟାୟାମ ହେଇଯାଏସି। ଆଉ ଯେତେ ବି ଦରଦ ଅଛି ସବୁ ଦୂର୍ କରସି। ଆଜି ଏତ୍କି। ଓମ୍।